ሕዝቅኤል ነቢይ ኮነ ስምዐ በእንቲአሃ ወይቤ፦ ርኢኩ ኆኅተ በምሥራቅ ኅቱም በዐቢይ መንክር ማኅተም፤ አልቦ ዘቦአ ዘእንበለ እግዚአ ኃያላን ቦአ ውስቴታ ወወፅአ። ሰአሊ ለነ ቅድስት። ኆኅትሰ ድንግል ይእቲ እንተ ወለደት ለነ መድኅነ። እምድኅረ ወለደት ኪያሁ ነበረት በድንግልና ከመ ትካት። ቡሩክ ውእቱ ፍሬ ከርሥኪ ኦ ወላዲተ እግዚእ ዘመጽአ ወአድኀነነ እምእደ ጸላኢ ዘአልቦ ምሕረት። አንቲ ፍጽምት ወቡርክት ረከብኪ ሞገሰ በኀበ ንጉሠ ስብሐት አምላክ ዘበአማን። ለኪ ይደሉ ዕበይ ወክብር እምኵሎሙ እለ ይነብሩ ዲበ ምድር። ቃለ አብ መጽአ ወተሰብአ እምኔኪ ወአንሶሰወ ምስለ ሰብእ፤ እስመ መሐሪ ውእቱ ወመፍቀሬ ሰብእ አድኀነ ነፍሳቲነ በምጽአቱ ቅዱስ። ሰአሊ ለነ ቅድስት።